ခုတင်ပြမဲ့သင်ခန်းစာကတော့ကျွန်တော်ဒီမှာထိုင်းဘာသာစကားဝေါ်ဟာရများပေါ့နော်ထိုင်းဘာသာစကားဝေါ်ဟာရများအပိုင်း2ပေါ့နော်အပိုင်း2စရင်ကိုင်ကိုพนักงานบัญชีพนักงานบัญชีพนักงานบัญชีพอนออากอพนักงออานองานพออายอบันชออีทีพอนออากอพนักงออานองานพออายอบันชออีทีพนักงานบัญชีစရင်ကိုင်ဒီမှာအမျိုးသားတရုပ်ဆောင်ယောက်ျားလေးတရုပ်ဆောင်ပေါ့နော်မင်းသားကိုပြောချင်တာပေါ့မင်းသားကိုဆိုရင်ဒီမှာนักแสดงชายนักแสดงชายนักแสดงชายนออากอนักซอดอแองอแสดงชออายอชายนออากอนักซอดอแองอแสดงชออายอชายนักแสดงชายအမျိုးသားတရုပ်ဆောင်ဒီမှာအမျိုးသမီးတရုပ်ဆောင်အမျိုးသမီးတရုပ်ဆောင်ဆိုရင်นักแสดงหญิงนักแสดงหญิงนักแสดงหญิงนออากอนักซอดอแองอแสดงฮอยออีงอหญิงนักแสดงหญิงตัวအမျိုးသမီးတရုပ်ဆောင်မင်းသမီးကိုပြောတာပေါ့နော်မင်းသမီးဒီမှာဆိုရင်ဧရိယာဆိုလို့ရှိရင်ဧရိယာကိုပြောမယ်ဆိုလို့ရှိရင်พื้นที่မှာဖင်းမဟုတ်ဘောနော်ဖင်းသွားလေးစီတော့ဖင်းအောင်မှာသွားလေးစီဆိုပြီးတော့နတ်တက်နဲ့ရှာလေးထောက်ဆိုရမယ်พื้นที่ဧရိယာพอนอเพลินไม่ถูกเพลินทออีทีมาเอที่พอนอเพลินไม่ถูกเพลินทออีทีมาเอที่พื้นที่เอเรียစာရေးဆရာဆိုရင်นักเขียนนออากอนักคออียานอเขียนนออากอนักคออียานอเขียนนักเขียนပြီးရင်အနောက်ဖက်ဆိုလို့ရှိရင်ကိုကအနောက်ဖက်ချမ်းပြောခြင်းအနောက်ဖက်ကိုပြောမယ်ဆိုလို့ရှိရင်ข้างหลังคออางอขาไม่ถูกข้างฮอลออางอหลังคออางอขาไม่ถูกข้างฮอลออางอหลังข้างหลังဆိုတာအနောက်ဖက်ဖြစ်ပါတယ်เนาะဒါကတော့ဒီကထိုင်းဘာသာစကားဝေါ်ဟာရများအပိုင်း2ဖြစ်ပါတယ်